ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܟܪܙܬܐ ܡܢ ܟܬܒܐ ܩܕܝܫܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܫܠܡܐ ܕܡܪܢ ܥܡܘܟܘܢ. ܡܨܠܝܡܘܢ ܒܘܬ ܕܝܢ، ܐܢܐ ܝܘܢ ܐܚܘܢܘܟܘܢ ܡܚܝܠܐ، ܫܡܫܐ ܝܘܚܢܢ ܒܢܝܡܝܢ، ܡܫܡܫܢܐ ܕܥܕܬܐ ܕܡܪܝ ܝܘܣܦ ܚܢܢܝܫܘܥ، ܟܢܕܠܪ، ܐܪܝܙܘܢܐ. ܐܝܢܐ ܩܡ ܟܠ ܡܢܕܝ ܡܟܦܚ ܪܫܢ ܩܡ ܡܠܟܐ ܕܡܠܟ̈ܐ ܘܡܪܡܚ ܐܝܕܬܢ ܠܫܡܝܐ ܘܐܡܪܚ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܕܐܟܝ ܕܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ، ܕܐܟܝ ܕܐܦ ܐܚܢܢ ܫܒܘܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܢܣܝܘܢܐ، ܐܠܐ ܦܪܩ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܕܝܘܡ topic ܕܝܢ ܒܬ ܗܘܐ ܒܘܬ ܒܘܪܟܬܐ ܕܗܝܡܢܘܬܐ. ܐܝܢܐ ܩܡ ܟܠ ܡܢܕܝ ܗܡܙܡܚ ܚܕܟܡܐ ܒܘܬ ܗܝܡܢܘܬܐ. ܬܡܘܢ ܩܪܚ ܓܘ ܐܦܣܝ̈ܐ ܩܦܠܐܘܢ 2 ܓܪܓܐ ܕ8. ܒܐܡܪܐ ܝܠܗ: ܣܒܒ ܫܦܩܬ ܦܝܫ ܠܘܟܘܢ ܦܪܝܩܐ ܒܝܕ ܗܝܡܢܘܬܐ، ܘܐܗܐ ܠܐ ܝܠܗ ܡܢܘܟܘܢ، ܐܠܐ ܡܘܗܒܬܐ ܝܠܗ ܕܐܠܗܐ. ܡܕܘܥܢ ܝܠܗ ܟܬܒܐ ܩܕܝܫܐ ܩܕ ܒܪܢܫܐ ܝܢ ܓܒܝܠܬܐ ܕܐܝܕܐ ܕܡܪܝܐ ܐܠܗܐ ܦܝܫ ܠܗ ܡܦܘܪܩܐ ܡܢ ܚܛܝܬܐ ܩܕܡܝܬܐ ܒܫܦܩܬ ܕܡܪܝܐ ܐܠܗܐ، ܠܐ ܕܝܗܘܐ ܒܪܢܫܐ ܨܦܝܝ ܝܢ ܦܘܠܚܢ̈ܐ ܨܦܝܝ، ܒܠ ܕܝܗܘܐ ܚܘܒܐ ܓܘܪܐ ܕܡܪܝܐ ܐܠܗܐ ܩܐ ܓܒܝܠܬܐ ܕܐܝܕܬܗ، ܕܒܚ ܠܗ ܒܪܘܢܗ ܝܚܝܕܝܐ ܥܠ ܩܝܣܐ ܙܩܝܦܐ، ܩܕ ܐܚܢܢ ܚܝܚ ܗܘܐ ܕܠܐ ܡܝܬܚ ܗܘܐ. ܩܕ ܗܘܚ ܒܘܫ ܒܠܕ، ܬܡܘܢ ܩܪܚ ܓܘ ܐܓܪܬܐ، ܦܚܠܬܐ، ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 3 ܓܪܓܐ 13 ܗܠ ܓܪܓܐ ܕ15. ܒܐܡܪܐ ܝܠܗ: ܐܘܦ ܚܕ ܠܐ ܝܠܗ ܣܝܩܐ ܠܫܡܝܐ ܫܒܘܩ ܡܢ ܗܘ ܕܨܠܐ ܠܗ ܡܢ ܫܡܝܐ، ܒܪܘܢܐ ܕܐܢܫܐ ܕܝܠܗ ܓܘ ܫܡܝܐ. ܘܕܐܟܝ ܕܡܘܪܡ ܠܗ ܡܘܫܐ ܚܘܘܐ ܓܘ ܒܪܝܐ، ܗܕܟܐ ܘܠܝ ܝܠܗ ܕܦܐܫ ܡܘܪܡܐ ܒܪܘܢܐ ܕܐܢܫܐ. ܟܠ ܡܢ ܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܕܠܥܠܡ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܢܐ ܗܡܙܡܢ̈ܐ ܚܝ̈ܐ ܘܡܚܝܢ̈ܐ ܐܡܝܪܐ ܠܗ ܡܠܟܐ ܕܡܠܟ̈ܐ، ܬܓܐ ܕܪܫܢ ܡܪܢ ܝܫܘܥ ܡܫܝܚܐ ܩܐ ܢܝܩܕܝܡܘܣ، ܡܘܕܘܥܐ ܝܠܗ ܠܐܟܐ ܒܐܠܗܘܬܗ. ܒܐܡܪܐ ܝܠܗ: ܐܘܦ ܚܕ ܠܐ ܝܠܗ ܣܝܩܐ ܠܫܡܝܐ ܫܒܘܩ ܡܢ ܗܘ ܕܨܠܐ ܠܗ ܡܢ ܫܡܝܐ، ܒܪܘܢܐ ܕܐܢܫܐ، ܗܘ ܕܝܠܗ ܓܘ ܫܡܝܐ. ܡܕܘܥܐ ܝܠܗ ܒܩܢܘܡܐ ܬܪܝܢܐ. ܒܐܡܪܐ ܝܠܗ: ܕܐܟܝ ܕܡܘܪܡ ܠܗ ܡܘܫܐ ܚܘܘܐ ܓܘ ܒܪܝܐ، ܗܕܟܐ ܘܠܝ ܝܠܗ ܕܦܐܫ ܡܘܪܡܐ ܒܪܘܢܐ ܕܐܢܫܐ. ܟܠ ܡܢ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܕܠܥܠܡ. ܐܚܘܢܘ̈ܬܝ ܘܚܬܘ̈ܬܝ، ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܙܩܝܦܐ ܥܠ ܩܝܣܐ ܙܩܝܦܐ، ܦܝܫ ܠܗ ܨܠܝܒܐ ܥܠ ܩܝܣܐ ܙܩܝܦܐ، ܥܠ ܓܓܘܠܬܐ ܦܝܫ ܠܗ ܡܘܪܡܐ. ܩܐ ܒܘܬ ܗܕܟ ܟܐ ܚܙܚ ܠܗܘܢ ܨܠܝܒܢ̈ܢ ܓܘ ܥܕܬ̈ܐ ܒܘܫ ܥܠܠ ܡܢ ܟܠ ܡܢܕܝ، ܩܕ ܬܠܚ ܥܝܢܬܢ ܥܠ ܨܠܝܒܐ ܕܡܪܢ ܘܡܬܚ ܗܝܒܝܢ ܥܠܗ ܘܗܡܢܚ ܒܝܗ ܘܡܘܕܝܚ ܒܫܡܗ، ܩܕ ܠܐ ܬܠܩܚ ܘܩܢܚ ܚܝ̈ܐ ܕܠܐܒܕ. ܬܡܘܢ ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ، ܩܦܠܐܘܢ 10، ܓܪܓܐ 17. ܒܐܡܪܐ ܝܠܗ: ܗܕܟܐ ܗܝܡܢܘܬܐ ܟܐ ܐܬܝܐ ܒܫܡܥܬܐ، ܘܫܡܥܬܐ ܒܗܡܙܡܢ ܕܐܠܗܐ. ܩܕ ܗܘܚ ܒܘܫ ܒܠܕ، ܬܡܘܢ ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ28، ܓܪܓܐ ܕ19. ܒܐܡܪܐ ܝܠܗ: ܒܘܬ ܐܗܐ ܣܝܡܘܢ ܘܬܠܡܕܘܢ ܠܟܠܝܗܝ ܐܡܘܬ̈ܐ ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܝܥܢܝ ܐܚܘܢܘ̈ܬܝ ܘܚܬܘ̈ܬܝ، ܗܝܡܢܘܬܐ ܝܠܗ ܕܗܡܢܬ ܒܚܕ ܡܢܕܝ ܕܠܝܬ ܒܚܙܝܐ. ܫܡܥܬ ܚܕ ܗܡܙܡܢ ܕܐܠܗܐ ܘܥܒܕܬ ܠܗ، ܘܐܢܬ ܠܝܬ ܒܚܙܝܐ. ܡܘܕܝ ܝܠܗ ܗܘ ܡܢܕܝ. ܩܐ ܒܘܬ ܗܕܟܐ ܐܡܝܪܗ، ܒܘܬ ܐܗܐ ܣܝܡܘܢ ܬܠܡܕܘܢ ܠܟܠܝܗܝ ܐܡܘ̈ܬܐ ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܬܠܡܝ̈ܕܐ ܕܡܪܢ ܡܘܟܪܙ ܠܗܘܢ ܒܐܘܢܓܠܝܘܢ ܩܕܝܫܐ، ܒܡܠܟܘܬܐ ܕܐܠܗܐ، ܕܐܢܫܐ ܠܐ ܝܠܗ ܚܙܝܘܗ ܒܥܝܢܐ، ܐܝܢܐ ܗܡܙܡܢ ܕܐܠܗܐ ܫܡܝܥܐ ܠܗ ܘܗܘܡܢ ܠܗ ܩܕ ܩܢܐ ܚܝ̈ܐ ܕܠܐܒܕ. ܩܪܚ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ9 ܡܢ ܓܪܓܐ ܕ20 ܗܠ ܓܪܓܐ ܕ21. ܒܐܡܪܐ: ܘܗܐ ܚܕܐ ܒܟܬܐ ܒܐܙܠܐ ܝܗܘܐ ܕܡܗ ܩܐ 12 ܫܢ̈ܐ، ܐܬܐ ܠܗ ܡܢ ܒܬܪܗ ܘܬܩܪܒ ܒܫܦܘܠܐ ܕܠܒܝܫܬܗ، ܣܒܒ ܕܐܡܝܪܗ ܒܓܢܗ: ܐܦܢ ܒܠܒܝܫܬܗ ܐܚܟܝ ܕܩܪܢ ܒܬ ܦܝܫܢ ܒܣܝܡܬܐ. ܝܥܢܝ ܡܕܘܥܐ ܝܠܗ ܟܬܒܐ ܩܕܝܫܐ، ܐܚܘܢܘ̈ܬܝ ܘܚܬܘ̈ܬܝ. ܐܗܐ ܒܟܬܐ ܚܕ ܚܬܘܐ ܠܗ ܗܝܡܢܘܬܐ، ܕܡܗ ܟܐ ܓܪܝ ܗܘܐ ܩܐ 12 ܫܢ̈ܐ، ܐܡܝܪܗ ܐܚܟܝ ܒܫܦܘܠܐ ܠܗ ܕܣܘܕܪܗ ܩܝܬܢ ܕܩܪܢ ܦܝܫܢ ܒܣܝܡܬܐ. ܝܥܢܝ ܡܕܘܥܐ ܝܠܗ ܩܕ ܐܦ ܐܚܢܢ ܡܗܘܡܢ̈ܐ ܓܪܓ ܚܕ ܗܕܟܐ ܗܘܝ ܠܢ ܗܝܡܢܘܬܐ ܓܘܪܬܐ، ܩܕ ܡܢܕܝܢ̈ܐ ܓܘܪ̈ܐ ܗܘܝ ܓܘ ܚܝܢ، ܩܕ ܡܒܝܢ ܚܩܪܐ ܕܐܠܗܐ. ܬܡܐ ܩܪܚ ܚܕܟܡܐ ܒܘܬ ܒܘܪ̈ܟܬܐ، ܡܘܕܝ ܝܢܐ ܐܢ ܒܘܪ̈ܟܬܐ ܕܗܝܡܢܘܬܐ ܕܟܐ ܩܢܝ ܠܗܘܢ ܒܪܢܫܐ. ܩܪܚ ܓܘ ܣܘܥܪܢܐ ܕܫܠܝܚ̈ܐ ܝܢ ܦܪܟܣܝܣ، ܩܦܠܐܘܢ ܕ16 ܓܪܓܐ 31. ܘܐܢܝ ܓܘܘܒ ܠܗܘܢ: ܗܡܢ ܒܡܪܢ ܝܫܘܥ ܒܬ ܦܪܩܬ ܐܢܬ ܘܟܠܗ ܒܝܬܘܟ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܗܐ ܒܘܪܟܬܐ ܩܕܡܝܬܐ، ܒܘܪܟܬܐ ܕܦܘܪܩܢܐ. ܟܠ ܡܢ ܕܗܡܢ ܒܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܒܬ ܩܢܐ ܠܒܘܪܟܬܐ ܕܦܘܪܩܢܐ. ܣܒܒ ܦܘܪܩܢܐ ܐܚܟܝ ܒܡܪܢ ܝܫܘܥ ܡܫܝܚܐ ܐܝܬܢ. ܠܝܬܢ ܦܘܪܩܢܐ ܒܚܕ ܡܢܕܝ ܐܚܪܢܐ. ܗܝܒܝܢ ܐܚܟܝ ܥܠ ܡܪܢ ܡܬܒܚ ܠܗ ܩܕ ܦܪܩܚ. ܬܡܐ ܩܪܚ ܓܘ ܦܪܟܣܝܣ ܫܠܝܚ̈ܐ، ܩܦܠܐܘܢ ܕ10 ܓܪܓܐ ܕ43. ܒܐܡܪܐ ܝܠܗ: ܟܠܝܗܝ ܢܒܝ̈ܐ ܝܗܒ ܠܗܘܢ ܣܗܕܘܬܐ ܒܘܬ ܕܝܗ. ܟܠ ܡܢ ܗܡܢ ܒܝܗ ܒܬ ܦܐܫ ܦܘܚܠܐ ܒܫܡܗ. ܠܐܟܐ ܒܚܙܝܐ ܝܘܚ ܓܘ ܕܐܗܐ ܓܪܓܐ ܒܘܪܟܬܐ ܕܦܘܚܠܐ ܕܚܛܝܬ̈ܐ. ܟܠ ܡܢ ܕܗܡܘܢܐ ܝܠܗ ܒܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܘܡܘܕܘܝܐ ܝܠܗ ܒܡܘܬܗ ܘܩܒܪܬܗ ܘܩܝܡܬܗ، ܘܒܢܛܪܐ ܝܠܗ ܠܦܘܩܕܢܐ ܕܡܪܢ، ܦܐܫ ܩܢܝܐ ܠܕܗܝ ܒܘܪܟܬܐ ܕܦܘܚܠܐ ܕܚܛܝܬ̈ܐ. ܝܥܢܝ ܠܐ ܝܠܗ ܕܐܚܟܝ ܐܡܪܚ ܐܚܢܢ ܟܐ ܗܡܢܚ ܒܡܪܢ. ܓܪܓ ܝܠܗ ܐܦ ܢܛܪܚ ܠܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ ܩܕ ܦܝܫܚ، ܩܕ ܩܢܚ ܠܕܗܝ ܒܘܪܟܬܐ ܕܦܘܚܠܐ ܕܚܛܝܬ̈ܐ. ܬܡܐ ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ ܩܦܠܐܘܢ ܕ5 ܓܪܓܐ ܕ1، ܟܕ ܦܝܫܠܢ ܡܘܟܫܛܐ ܒܗܝܡܢܘܬܐ، ܐܝܬܠܢ ܫܠܡܐ ܥܡ ܐܠܗܐ ܒܝܕ ܡܪܢ ܝܫܘܥ ܡܫܝܚܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܒܐܡܪܐ ܝܠܗ ܟܕ ܦܝܫܠܢ ܡܘܟܫܛܐ ܒܗܝܡܢܘܬܢ، ܝܥܢܝ ܟܠ ܚܕ ܒܪܢܫܐ ܐܝܡܢ ܗܡܘܢܐ ܝܠܗ ܘܡܘܕܘܝܐ ܝܠܗ ܒܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܐܝܟ ܐܠܗܐ ܓܘ ܚܝܘܗ، ܘܒܫܩܠܐ ܝܠܗ ܠܕܗܝ ܡܥܡܘܕܝܬܐ ܩܕܝܫܬܐ، ܦܝܫܐ ܝܠܗ ܕܟܝܐ، ܬܘܡܙܐ ܡܢ ܕܗܝ ܚܛܝܬܐ ܩܕܡܝܬܐ. ܘܐܗܐ ܒܘܪܟܬܐ ܪܒܐ ܓܘܪܬܐ ܝܠܗ، ܒܘܪܟܬܐ ܕܕܟܝܬܐ. ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 3 ܓܪܓܐ ܕ16، ܒܐܡܪܐ ܝܠܗ: ܐܠܗܐ ܗܕܟܐ ܡܘܚܒ ܠܗ ܠܥܠܡܐ ܕܝܗܒ ܠܗ ܒܪܘܢܗ ܝܚܝܕܝܐ، ܟܠ ܡܢ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܕܠܥܠܡ. ܘܓܘ ܕܐܗܐ ܓܪܓܐ ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܕܘܥܐ ܝܠܗ، ܗܘ ܕܗܡܢ ܒܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܠܐ ܬܠܩ، ܒܠ ܒܬ ܩܢܐ ܠܚܝ̈ܐ ܐܒܕܝܢܝ̈ܐ، ܣܒܒ ܗܘ ܝܠܗ ܚܝ̈ܐ. ܒܘܪܟܬܐ ܕܚܡܫܐ، ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܓܠܛܝ̈ܐ ܩܦܠܐܘܢ 3، ܓܪܓܐ ܕ26، ܡܢ ܓܪܓܐ ܕ26 ܗܠ ܓܪܓܐ ܕ27. ܒܐܡܪܐ ܝܠܗ: ܟܠܘܟܘܢ ܒܢܘܢ̈ܐ ܕܐܠܗܐ ܝܬܘܢ ܒܗܝܡܢܘܬܐ ܒܝܕ ܝܫܘܥ ܡܫܝܚܐ. ܣܒܒ ܟܠܘܟܘܢ ܦܝܫ ܠܘܟܘܢ ܥܡܝܕܐ ܒܡܫܝܚܐ، ܠܒܫ ܠܘܟܘܢ ܡܫܝܚܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܟܠ ܡܢ ܕܝܠܗ ܗܡܘܢܐ ܘܒܫܩܠܐ ܠܡܥܡܘܕܝܬܐ ܩܕܝܫܬܐ، ܒܒܪܝܐ ܝܠܗ ܠܓܗܐ ܕܬܪܬܝ، ܒܒܪܝܐ ܝܠܗ ܒܡܝ̈ܐ ܘܪܘܚܐ. ܡܕܘܥܐ ܝܠܗ ܥܕܬܐ ܩܕ ܗܝܡܢܘܬܐ ܘܡܥܡܘܕܝܬܐ ܩܕܝܫܬܐ، ܐܝ ܒܫܒܩܐ ܝܠܗ ܕܫܠܚܚ ܠܕܗܘ ܒܪܢܫܐ ܥܬܝܩܐ ܘܠܒܫܚ ܠܒܪܢܫܐ ܬܪܝܢܐ، ܠܐܕܡ ܬܪܝܢܐ ܡܪܢ ܝܫܘܥ ܡܫܝܚܐ، ܕܒܝܗ ܐܝܬܠܢ ܦܘܪܩܢܐ. ܘܠܐܟܐ ܒܩܢܝܐ ܝܘܚ ܠܕܗܝ ܒܘܪܫܬܐ ܕܒܪܘܢܘܬܐ، ܣܒܒ ܒܬܪ ܕܝܠܗ ܡܥܡܘܕܐ ܗܘ ܐܢܫܐ، ܗܘ ܝܠܐ ܙܥܘܪܐ، ܒܪܘܢܐ ܕܐܠܗܐ ܦܝܫܐ ܝܠܗ ܩܪܝܐ. ܩܪܚ ܓܘ ܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ 26 ܓܪܓܐ ܕ18، ܒܐܡܪܐ ܝܠܗ: ܕܦܬܚܬ ܥܝܢܝ̈ܗܝ ܕܕܥܪܝ ܡܢ ܚܫܟܐ ܠܒܗܪܐ، ܡܢ ܫܘܠܛܢܐ ܕܣܛܢܐ ܠܫܘܠܛܢܐ ܕܐܠܗܐ، ܕܩܒܠܝ ܦܘܚܠܐ ܕܚܛܝܬ̈ܐ ܘܣܗܡܐ ܥܡ ܐܢܝ ܕܝܢܐ ܡܩܘܕܫ̈ܐ ܒܗܝܡܢܘܬܐ ܒܝܝ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܗܐ ܓܪܓܐ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܠܐܟܐ ܗܡܙܘܡܐ ܝܗܘܐ ܥܡ ܫܐܘܠ، ܦܝܫܠܗ ܩܪܝܐ ܦܘܠܘܣ ܫܠܝܚܐ. ܒܐܡܪܐ ܝܠܗ: ܦܬܚܬ ܥܝܢܝ̈ܗܝ ܕܕܥܪܝ ܡܢ ܚܫܟܐ ܠܒܗܪܐ. ܝܥܢܝ ܕܐܙܠ ܡܟܪܙ ܫܡܐ ܕܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܒܗܝܡܢܘܬܐ ܒܝܗ. ܒܐܡܪܐ ܗܘ ܕܗܡܢ ܒܝܗ ܒܬ ܦܪܩ ܡܢ ܫܘܠܛܢܐ ܕܣܛܢܐ ܘܒܬ ܐܙܠ ܠܫܘܠܛܢܐ ܕܡܪܝܐ ܐܠܗܐ، ܘܐܠܗܐ ܒܬ ܦܐܫ ܒܒܐ ܩܐܠܗ ܘܗܘ ܦܐܫ ܒܪܘܢܐ ܩܐ ܡܪܝܐ ܐܠܗܐ. ܒܐܡܪܐ ܘܗܘ ܒܪܢܫܐ ܒܬ ܩܒܠ ܦܘܚܠܐ ܕܚܛܝܬ̈ܐ ܘܝܗܒܠܗ ܝܠܗ ܒܘܪܟܬܐ ܕܣܗܡܐ ܥܡ ܩܕܝܫ̈ܐ. ܡܠܘܦܢ ܝܠܗ ܩܕ ܐܦ ܐܚܢܢ ܗܪ ܗܕܟܐ ܡܟܪܙܚ ܒܫܡܐ ܕܡܠܟܐ ܕܡܠܟ̈ܐ، ܩܕ ܐܦ ܐܚܘܢܘ̈ܬܢ ܦܪܩܝ ܡܢ ܫܘܠܛܢܐ ܕܚܫܟܐ ܕܣܛܢܐ ܕܝܠܗ ܒܚܝܐ ܓܘ ܕܐܗܐ ܥܠܡܐ، ܕܝܢܐ ܫܗܘܬܝܬ̈ܐ ܡܬܠܩܢ̈ܐ. ܬܡܘ ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܥܒܪ̈ܝܐ ܩܦܠܐܘܢ ܕ4 ܓܪܓܐ 3، ܒܐܡܪܐ ܝܠܗ: ܐܝܢܐ ܐܚܢܢ ܬܘܡܢܢ ܒܬ ܥܒܪܚ ܠܗܝ ܢܝܚܬܐ. ܕܐܟܝ ܕܐܡܝܪܗ: ܐܝܟ ܕܐܡܝܪܝ ܓܘ ܟܪܒܝ ܠܐ ܥܒܪܝ ܠܢܝܚܬܝ، ܐܦܢ ܦܘܠܚܢܘܗܝ ܗܐ ܡܢ ܫܘܪܝܐ ܕܒܪܝܬܐ ܦܝܫܐ ܝܢܐ ܡܘܟܡܠܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܩܕ ܗܘܚ ܒܘܫ ܒܠܕ، ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܥܒܪ̈ܝܐ، ܩܦܠܐܘܢ ܕ4 ܡܢ ܓܪܓܐ ܕ9 ܗܠ ܓܪܓܐ ܕ11. ܒܐܡܪܐ ܝܠܗ: ܒܣ ܐܝܬ ܫܒܬܐ ܕܢܝܚܬܐ ܠܛܝܦܐ ܕܐܠܗܐ. ܗܕܟܐ ܡܢܝ ܕܥܒܪ ܠܢܝܚܬܐ ܕܐܠܗܐ ܒܬ ܡܢܝܚ ܐܘܦ ܡܢ ܦܘܠܚܢܗ، ܐܝܟ ܕܐܠܗܐ ܡܘܢܝܚ ܠܗ ܡܢ ܦܘܠܚܢܗ. ܒܘܬ ܐܗܐ ܚܦܛܚ ܠܥܒܪܐ ܠܗܝ ܢܝܚܬܐ، ܕܐܘܦ ܚܕ ܠܐ ܢܦܠ ܒܫܩܠܬܐ ܕܛܘܦܣܐ ܡܢ ܥܨܝܘܬܐ ܕܐܢܝ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܟܠܢ ܩܪܝܐ ܝܘܚ ܝܢ ܫܡܝܥܐ ܝܘܚ، ܐܡܪܐ ܝܠܗ ܡܪܝܐ ܐܠܗܐ ܦܠܚ ܠܗ ܐܫܬܐ ܝܘܡܢ̈ܐ ܘܝܘܡܐ ܕܫܒܥܐ ܡܘܢܝܚ ܠܗ. ܐܝܟ ܟܠܢ ܝܕܥܚ، ܡܪܝܐ ܐܠܗܐ ܠܐ ܝܠܗ ܐܝܟ ܒܪܢܫܐ ܚܣ ܠܝ ܦܠܚ ܒܐܝܕܐ ܘܐܙܠ ܘܒܐܬܐ ܘܠܐ ܛܡܘ. ܗܡܙܡܬܐ ܝܠܗ ܒܬ ܐܡܪ ܗܘܝ ܘܒܬ ܗܘܐ ܡܢܕܝ. ܐܚܟܝ ܡܕܘܥܐ ܝܠܗ ܛܘܦܣܐ ܩܐܠܢ ܟܬܒܐ ܩܕܝܫܐ، ܩܕ ܐܝܬ ܢܝܚܬܐ، ܚܕ ܝܘܡܐ ܐܝܬ ܢܝܚܬܐ ܩܐ ܓܒܠܬܐ ܕܐܝܕܬ̈ܐ ܕܡܪܝܐ. ܡܕܘܥܐ ܝܠܗ ܩܕ ܥܒܪܚ ܠܕܐܝ ܢܝܚܬܐ ܕܐܠܗܐ، ܕܡܢܝܚܚ ܡܢ ܦܘܠܚܢܐ ܕܒܝܫܐ، ܕܚܫܟܐ، ܕܫܗܘܬ ܕܐܗܐ ܥܠܡܐ. ܒܐܡܪܐ ܝܠܗ ܚܦܛܚ ܠܥܒܪܐ، ܝܥܢܝ ܦܠܚܚ ܩܫܝܐ، ܗܘܚ ܩܘܪܒܐ ܠܒܝܬܐ ܕܐܠܗܐ، ܗܘܚ ܩܘܪܒܐ ܠܗܡܙܡܢ ܕܐܠܗܐ، ܩܕ ܩܘܝܐ ܗܝܡܢܘܬܢ، ܗܘܝܐ ܚܝܠܢܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܩܕ ܥܒܪܚ ܠܕܐܝ ܢܝܚܬܐ ܐܒܕܝܢܝܬܐ. ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܓܠܛܝ̈ܐ، ܩܦܠܐܘܢ 3 ܓܪܓܐ ܕ14، ܒܐܡܪܐ ܝܠܗ: ܦܘܪܩ ܠܗ ܐܠܢ، ܕܒܘܪܟܬܐ ܦܝܫܠܗ ܝܗܒܠܬܐ ܠܐܒܪܗܡ، ܦܝܫܐ ܝܗܒܠܬܐ ܐܘܦ ܠܐܡܘ̈ܬܐ ܒܝܕ ܝܫܘܥ ܡܫܝܚܐ. ܩܕ ܗܘܚ ܒܘܫ ܒܠܕ، ܩܪܚ ܓܘ ܗܪ ܕܐܗܐ ܐܓܪܬܐ ܕܓܠܛܝ̈ܐ ܩܦܠܐܘܢ 3 ܓܪܓܐ ܕ26 ܗܠ ܓܪܓܐ ܕ29. ܒܚܠܛܐ. ܒܐܡܪܐ ܝܠܗ ܟܠܘܟܘܢ ܒܢܘܢ̈ܐ ܕܐܠܗܐ ܝܬܘܢ ܒܗܝܡܢܘܬܐ ܒܝܕ ܝܫܘܥ ܡܫܝܚܐ. ܣܒܒ ܟܠܘܟܘܢ ܦܝܫܠܘܟܘܢ ܥܡܝܕܐ ܒܡܫܝܚܐ، ܠܒܫܠܘܟܘܢ ܡܫܝܚܐ. ܒܐܡܪܐ ܝܠܗ ܠܝܬ ܦܘܪܫܘܢܝܐ ܒܝܠ ܝܗܘܕܝܐ ܘܝܘܢܝܐ، ܒܝܠ ܩܘܠܐ ܘܚܐܪܐ، ܒܝܠ ܐܘܪܙܐ ܘܢܩܒܐ، ܣܒܒ ܟܠܝܗܝ ܚܕ ܝܢܐ ܒܝܫܘܥ ܡܫܝܚܐ. ܐܢ ܐܚܬܘܢ ܕܡܫܝܚܐ ܝܬܘܢ، ܐܚܬܘܢ ܙܪܥܐ ܕܐܒܪܗܡ ܘܝܪܘܬܐ ܕܩܘܠܐ ܝܬܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܓܘ ܕܐܢܐ ܓܪ̈ܓܐ ܩܐ ܓܠܛܝ̈ܐ، ܗܡܙܘܡܐ ܝܠܗ ܒܣ ܒܘܪܟܬܐ ܕܩܘܠܐ، ܒܐܡܪܐ ܝܠܗ ܗܘ ܩܘܠܐ ܕܝܗܒܠܗ ܩܐ ܐܒܪܗܡ، ܐܘܦ ܐܚܢܢ ܕܠܐ ܝܘܚ ܝܗܘܕܝ̈ܐ، ܣܒܒ ܡܫܝܚܝ̈ܐ ܝܘܚ، ܣܒܒ ܐܝܬܠܢ ܗܝܡܢܘܬܐ ܒܡܫܝܚܐ، ܣܒܒ ܫܩܝܠܐ ܝܘܚ ܠܡܥܡܘܕܝܬܐ ܩܕܝܫܬܐ، ܡܢ ܣܒܒ ܟܐ ܢܛܪܚ ܠܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ، ܬܓܐ ܕܪܫܢ، ܐܘܦ ܐܚܢܢ ܒܬ ܗܘܚ ܝܪܘܬܐ ܕܗܘ ܩܘܠܐ ܕܐܡܝܪܗ ܐܝܟܐ ܕܐܢܐ ܝܘܢ، ܐܘܦ ܐܚܬܘܢ ܒܬ ܗܘܝܬܘܢ ܥܡܝ. ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ 7، ܓܪܓܐ 37 ܗܠ ܓܪܓܐ 39. ܒܝܘܡܐ ܐܚܪܝܐ ܕܥܐܕܐ، ܝܘܡܐ ܓܘܪܐ، ܟܠܐ ܠܗ ܝܫܘܥ ܘܗܘܡܙܡ ܠܗ ܒܩܠܐ ܪܡܐ ܘܐܡܝܪܗ: ܡܢ ܕܨܗܝܐ ܝܠܗ ܐܬܐ ܠܟܣܠܝ ܘܫܬܐ. ܟܠ ܡܢ ܕܗܡܢ ܒܝܝ، ܢܗܪ̈ܘܬܐ ܕܡܝ̈ܐ ܕܚܝ̈ܐ ܒܬ ܗܘܝ ܒܫܦܚܐ ܡܢ ܟܝܣܗ. ܘܕܐܟܝ ܕܐܡܝܪܗܘܢ ܟܬܒ̈ܐ، ܐܗܐ ܐܡܝܪܗ ܒܘܬ ܪܘܚܐ ܕܩܒܠܝ ܗܘܘ ܐܢܝ ܕܗܡܢܝ ܗܘܘ ܒܝܗ. ܗܠ ܐܗܐ ܥܕܢܐ ܪܘܚܐ ܠܐ ܝܗܘܐ ܦܝܫܐ ܝܗܒܐ، ܣܒܒ ܗܫ ܝܫܘܥ ܠܐ ܝܗܘܐ ܦܝܫܐ ܚܩܝܪܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܗܡܙܘܡܐ ܝܠܗ ܒܣ ܒܘܪܟܬܐ ܕܚܝ̈ܐ ܕܠܥܠܡ، ܒܐܡܪܐ ܝܠܗ ܡܢܝ ܕܨܗܝܐ ܝܠܗ ܐܬܐ ܠܟܣܠܝ. ܐܚܘܢܘ̈ܬܝ، ܒܩܪܝܐ ܝܠܗ ܐܕܝܘܡ ܝܘܡܐ ܡܪܢ ܝܫܘܥ ܡܫܝܚܐ ܬܓܐ ܕܪܫܢ. ܡܢܝ ܕܝ ܡܢܢ ܕܝܠܗ ܥܝܩܐ ܘܟܦܝܢܐ ܘܨܗܝܐ ܠܗܡܙܡܢ ܕܐܠܗܐ، ܐܬܚ ܠܒܝܬܐ ܕܐܠܗܐ، ܐܬܚ ܦܬܚܚ ܟܬܒܐ ܩܕܝܫܐ ܘܩܪܚ، ܘܕܠܐ ܝܕܥ ܩܪܐ، ܐܬܐ ܫܡܥ ܠܚܒܪ̈ܐ ܚܝ̈ܐ ܘܡܚܝܢ̈ܐ ܒܦܘܡܐ ܕܟܗܢ̈ܐ، ܥܠܢ̈ܐ، ܡܟܪܙܢ̈ܐ ܕܝܢܐ ܓܘ ܥܕܬܐ، ܡܠܘܦܐ، ܡܟܪܘܙܐ ܒܘܬ ܚܝ̈ܐ ܕܠܐܒܕ. ܘܠܐܟܐ ܡܕܘܥܐ ܝܠܗ ܒܘܬ ܒܘܪܟܬܐ ܕܚܝ̈ܐ ܕܠܐܒܕ. ܩܪܚ ܓܘ ܦܪܟܣܝܣ ܕܫܠܝܚ̈ܐ، ܝܢ أعمال الرسل، ܩܦܠܐܘܢ 15، ܓܪܓܐ ܕ9، ܒܐܡܪܐ ܝܠܗ: ܠܐ ܡܘܬܒ ܠܗ ܦܘܪܫܘܢܝܐ ܒܝܠܢ ܘܒܝܠܝܗܝ، ܣܒܒ ܕܘܟܝ ܠܗ ܠܒܘ̈ܬܝܗܝ ܒܗܝܡܢܘܬܐ. ܡܥܢܝܐ ܕܐܗܐ ܓܪܓܐ، ܒܗܝܡܢܘܬܐ ܟܐ ܦܝܫܝ ܕܟܝ̈ܐ ܠܒܘ̈ܬܐ ܕܟܠܗ. ܠܝܬܢ ܬܦܘܬ ܒܝܠ ܕܐܗܐ ܒܪܢܫܐ ܘܕܐܗܐ ܒܪܢܫܐ. ܐܚܟܝ ܒܗܝܡܢܘܬܘܟ، ܒܗܝܡܢܘܬܘܟ ܐܢ ܕܝܘܬ ܡܘܕܝܐ ܒܡܪܢ ܝܫܘܥ ܡܫܝܚܐ ܘܩܒܝܠܐ ܡܢ ܟܠܗ ܠܒܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ. ܐܢ ܕܝܘܬ ܩܒܝܠܐ ܛܘܒܐ ܐܠܘܟ، ܘܐܢ ܠܐ ܝܘܬ ܩܒܝܠܐ، ܐܕܝܘܡ ܡܠܟܐ ܕܡܠܟ̈ܐ ܒܩܪܝܘܟ ܝܠܗ، ܒܟܝܕܘܟ ܝܠܗ، ܕܐܬܬ ܪܦܬ ܓܢܘܟ ܟܣܠܗ، ܘܗܘ ܡܫܩܠ ܠܗ ܝܘܩܪܘܟ ܘܒܕܟܝ ܠܗ ܠܒܘܟ. ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܦܣܝ̈ܐ ܩܦܠܐܘܢ 3 ܓܪܓܐ 17، ܕܥܡܪ ܡܫܝܚܐ ܓܘ ܠܒܘ̈ܬܘܟܘܢ ܒܗܝܡܢܘܬܐ، ܘܐܚܬܘܢ ܥܩܪܘܟܘܢ ܡܘܩܘܝܐ ܘܫܘܬܐܣܐ ܒܚܘܒܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܓܘ ܕܐܗܐ ܓܪܓܐ ܡܕܘܥܐ ܝܠܗ ܩܕ ܒܫܪܝܪܘܬܢ ܗܘܚ ܡܗܘܡܢ̈ܐ، ܒܬ ܦܝܫܚ ܡܘܩܘܝܐ ܕܗܘ ܚܘܒܐ ܕܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܕܥܡܪ ܓܘ ܚܝܢ، ܐܗܐ ܒܘܪܟܬܐ ܕܥܡܪ ܪܘܚܐ ܕܩܘܕܫܐ ܓܘ ܚܝܢ. ܦܝܫܚ ܡܘܩܘܝܐ ܘܫܘܬܐܣܐ ܚܘܒܐ، ܗܘ ܕܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܓܘ ܠܒܢ. ܗܝ ܥܕܢܬܐ ܠܐ ܗܘܚ ܒܣܢܝܐ ܠܗܝܟ ܚܕ، ܗܝ ܥܕܢܬܐ ܠܐ ܟܐ ܗܡܙܡܚ ܠܗܝܟ ܚܕ، ܗܝ ܥܕܢܬܐ ܠܐ ܟܪܒܚ ܡܢ ܗܝܟ ܚܕ، ܒܠ ܟܠ ܡܢܕܝ ܒܣܝܡܐ ܕܝܠܗ ܡܫܝܚܐ، ܐܝܟ ܡܫܝܚܐ ܕܝܠܗ ܒܣܝܡܐ، ܦܘܠܚܢܢ ܘܗܡܙܡܢܢ ܒܬ ܗܘܝ، ܘܒܬ ܗܘܚ ܡܘܩܘܝܐ ܒܗܝܡܢܘܬܐ ܒܘܬ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ. ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܥܒܪ̈ܝܐ ܩܦܠܐܘܢ 11 ܓܪܓܐ ܕ6، ܒܐܡܪܐ ܝܠܗ: ܕܠܐ ܗܝܡܢܘܬܐ ܐܢܫܐ ܠܐ ܡܨܐ ܗܝܟ ܫܦܪ ܠܐܠܗܐ، ܣܒܒ ܟܠ ܡܢ ܕܩܪܒܢ ܐܠܗ ܘܠܐ ܝܠܗ ܕܗܡܢ ܒܐܝܬܘܬܗ ܘܟܐ ܦܪܥ ܠܛܥܝܢ̈ܐ ܐܠܗ. ܝܥܢܝ ܐܚܘܢܘ̈ܬܝ ܘܚܬܘ̈ܬܝ، ܕܠܐ ܗܝܡܢܘܬܐ ܗܝܟ ܚܕ ܠܐ ܡܨܐ ܐܬܐ ܘܗܡܙܡ ܥܡ ܡܪܝܐ ܐܠܗܐ. ܓܪܓ ܝܠܗ ܕܗܘܝ ܠܢ ܗܝܡܢܘܬܐ ܩܕ ܡܨܚ ܐܬܚ ܗܘܚ ܩܘܪܒܐ ܠܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ. ܣܒܒ ܚܫܟܐ ܗܝܟ ܓܗܐ ܠܐ ܡܨܐ ܐܬܐ ܩܪܒܢ ܠܒܗܪܐ. ܐܝܢܐ ܐܢ ܪܦܚ ܐܝܕܢ ܡܢ ܚܫܟܐ، ܡܢ ܫܗܘܬܐ ܕܐܗܐ ܥܠܡܐ، ܡܨܚ ܐܬܚ ܩܪܒܢܚ ܠܟܣ ܡܠܟܐ ܕܡܠܟ̈ܐ ܘܗܡܙܡܚ ܘܫܦܪܚ ܠܐܠܗܐ. ܩܪܚ ܓܘ ܟܬܒܐ ܕܐܫܥܝܐ ܢܒܝܐ ܩܦܠܐܘܢ 7 ܓܪܓܐ ܕ9، ܒܐܡܪܐ ܝܠܗ: ܪܫܐ ܕܐܦܪܝܡ ܫܡܪܢ ܘܪܫܐ ܕܫܡܪܢ ܒܪܘܢܗ ܪܡܠܝܐ، ܐܢ ܠܐ ܗܡܢܝܬܘܢ ܡܓܕ ܠܐ ܦܝܫܝܬܘܢ ܡܩܘܝܐ. ܡܕܘܥܐ ܝܠܗ ܠܐܟܐ ܟܬܒܐ ܕܐܫܥܝܐ ܢܒܝܐ، ܩܕ ܐܢ ܒܥܝܚ ܦܝܫܚ ܡܩܘܝܐ، ܩܕ ܡܨܚ ܓܠܒܚ ܠܕܐܗܐ ܥܠܡܐ ܘܫܗܘܬܝܬ̈ܐ، ܩܕ ܡܨܚ ܣܒܪܚ، ܚܡܠܚ ܓܘ ܕܐܢܝ ܐܘܠܨܢ̈ܐ، ܓܪܓ ܝܠܗ ܕܗܡܢܚ ܡܓܕ ܡܢ ܟܠܗ ܠܒܢ ܒܡܠܟܐ ܕܡܠܟ̈ܐ. ܠܐ ܐܚܟܝ ܒܣܦܘ̈ܬܐ ܐܡܪܚ ܗܐ ܡܪܢ ܐܚܢܢ ܟܠܢ ܗܘܡܢܚ ܒܝܘܟ. ܒܣܦܘ̈ܬܐ ܐܡܪܚ ܠܗ ܘܦܘܠܚܢܢ ܗܘܝ ܦܨܝܠܐ. ܒܠ ܟܠܢܐܝܬ ܗܡܙܡܢܢ، ܦܘܠܚܢܢ، ܗܝܡܢܘܬܢ، ܟܠ ܗܘܝܐ ܐܣܝܪܬܐ ܒܘܬ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܩܕ ܦܐܫ ܗܘ ܚܝܠܐ ܕܡܪܢ ܝܫܘܥ ܡܫܝܚܐ ܚܝܐ ܓܘܢ، ܗܘ ܒܬ ܝܗܒܠ ܠܢ ܚܝܠܐ ܕܚܡܠܚ ܓܘ ܐܘܠܨܢ̈ܐ ܘܫܗܘܬܝܬ̈ܐ ܕܐܗܐ ܥܠܡܐ. ܩܪܚ ܓܘ ܐܓܪܬܐ ܩܕܡܝܬܐ ܕܡܪܝ ܝܘܚܢܢ ܩܦܠܐܘܢ 5 ܓܪܓܐ ܕ4، ܒܐܡܪܐ ܝܠܗ: ܣܒܒ ܟܠ ܡܢ ܕܝܠܗ ܦܝܫܐ ܝܠܝܕܐ ܡܢ ܐܠܗܐ ܟܐ ܓܠܒ ܠܥܠܡܐ، ܘܐܗܐ ܝܠܗ ܓܠܝܒܘܬܐ ܕܟܐ ܓܠܒܐ ܠܥܠܡܐ. ܝܥܢܝ ܟܠ ܡܢ ܕܝܠܗ ܩܒܝܠܐ ܩܐ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܓܘ ܚܝ̈ܐ، ܫܪܝܪܐܝܬ ܩܒܝܠܗ ܝܠܗ، ܘܩܒܝܠܐ ܝܠܗ ܩܕ ܚܝܐ ܓܘ ܚܝ̈ܐ. ܕܐܟܝ ܕܐܡܝܪܗ ܦܘܠܘܣ ܫܠܝܚܐ: ܐܢܐ ܠܐ ܝܘܢ ܒܚܝܐ، ܐܠܐ ܡܪܢ ܒܚܝܐ ܝܠܗ ܓܘ ܚܝ̈ܝ. ܓܪܓ ܗܕܟ ܚܝܚ، ܩܕ ܡܨܚ ܩܢܚ ܠܕܗܝ ܒܘܪܟܬܐ ܕܓܠܝܒܘܬܐ. ܣܒܒ ܓܠܝܒܘܬܐ ܒܪܢܫܐ ܠܐ ܡܨܐ ܥܒܕ ܠܗܝܟ ܡܢܕܝ ܐܢ ܠܐ ܗܘܐ ܒܚܝܠܐ ܕܡܪܢ ܝܫܘܥ ܡܫܝܚܐ. ܗܡ ܒܣ ܡܚܚ ܠܗܘܢ ܫܗܘܬܝܬܢ ܘܚܛܝܬܢ ܘܙܒܘܢܘܬܢ ܠܩܝܣܐ ܙܩܝܦܐ ܕܡܪܢ، ܘܐܡܪܚ: ܡܪܢ ܐܢܬ ܚܝ ܓܘ ܚܝܢ، ܐܚܢܢ ܠܐ ܝܘܚ ܒܚܝܐ. ܩܪܚ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܐܦܣܝ̈ܐ ܩܦܠܐܘܢ 6 ܓܪܓܐ ܕ16: ܘܥܠ ܟܠܗ ܐܢܐ ܫܩܘܠܘܢ ܡܛܠܐ ܕܗܝܡܢܘܬܐ ܕܒܝܗ ܡܨܝܬܘܢ ܡܟܡܘܝܐ ܟܠܗ ܓܝܪ̈ܐ ܠܗܝܢ̈ܐ ܕܒܝܫܐ. ܝܥܢܝ ܡܕܘܥܐ ܝܠܗ ܐܚܟܝ ܒܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ. ܐܚܟܝ ܗܘ ܡܪܢ ܝܫܘܥ ܡܫܝܚܐ ܡܨܐ ܕܗܘܐ ܗܘ ܓܘ ܚܝܢ ܐܝܟ ܕܗܘ shield، ܐܝܟ ܕܗܘ ܓܘܕܐ ܕܠܐ ܫܒܩ ܫܗܘܬܝܬ̈ܐ ܕܥܠܡܐ، ܕܣܛܢܐ، ܕܝܢܐ ܡܚܢܘܪܐ ܡܩܕܢ̈ܐ ܘܡܬܠܩܢ̈ܐ ܕܦܓܪܐ ܕܐܢܫܐ ܘܚܝ̈ܐ ܕܐܢܫܐ. ܐܚܟܝ ܗܘ ܡܨܐ ܦܪܩ ܠܢ ܡܢܗ. ܫܩܠܚ ܠܗ ܗܘ ܡܛܠܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܗܘ ܡܨܐ ܡܟܡܐ ܠܗܘܢ ܟܠܗ ܓܝܪ̈ܐ ܕܒܝܫܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 21 ܓܪܓܐ ܕ22: ܟܠ ܡܢܕܝ ܕܛܠܒܝܬܘܢ ܒܨܠܘܬܐ ܘܒܗܝܡܢܘܬܐ ܒܬ ܩܒܠܝܬܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܒܦܫܝܛܘܬܐ ܒܐܡܪܐ ܝܠܗ ܓܘ ܕܐܗܐ ܓܪܓܐ، ܟܠ ܒܪܢܫܐ ܒܨܠܘܬܐ ܘܒܗܝܡܢܘܬܐ ܫܪܝܪܬܐ، ܝܥܢܝ ܠܐ ܗܘܝ ܠܢ شك ܓܘ ܨܠܘܬܢ ܐܝܡܢ ܒܛܠܒܐ ܝܘܚ ܚܕ ܡܢܕܝ ܡܢ ܡܠܟܐ ܕܡܠܟ̈ܐ. ܣܒܒ ܐܚܢܢ ܠܐ ܝܘܚ ܒܛܠܒܐ ܡܢ boss، ܐܚܢܢ ܠܐ ܝܘܚ ܒܛܠܒܐ ܡܢ ܚܕ ܐܢܫܐ ܕܦܠܚܚ ܩܐܠܗ. ܐܚܢܢ ܒܛܠܒܐ ܝܘܚ ܡܢ ܒܒܢ، ܘܒܒܢ ܪܒܐ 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 ܟܐ ܡܚܒ ܠܢ. ܒܒܐ ܐܠܗܐ ܚܘܒܐ ܠܐ ܝܠܗ ܐܝܟ ܒܪܢܫܐ، ܚܣ ܠܝ ܐܚܘܢܘ̈ܬܝ ܘܚܬܘ̈ܬܝ، ܩܕ ܟܪܒ ܒܓܠܕܘܬܐ. ܡܪܝܐ ܐܠܗܐ ܒܝܢܐ ܝܪܝܟܬܐ ܝܠܗ ܘܡܚܒ ܠܗ ܓܒܝܠܬܐ ܕܐܝܕܬܗ. ܕܒܚ ܠܗ ܒܪܘܢܗ ܝܚܝܕܝܐ ܩܐ ܒܘܬ ܕܝܢ، ܩܕ ܐܚܢܢ ܠܐ ܡܝܬܚ ܐܚܘܢܘ̈ܬܝ. ܐܢ ܗܘܚ ܕܠܐ شك ܘܒܗܝܡܢܘܬܐ ܘܒܨܠܘܬܐ ܫܪܝܪܬܐ، ܗܝ ܥܕܢܐ ܒܬ ܩܢܚ ܠܒܘܪܟܬܐ ܕܓܘܘܒܐ ܕܨܠܘܬܢ. ܩܪܚ ܓܘ ܐܓܪܬܐ ܕܡܪܝ ܦܛܪܘܣ ܫܠܝܚܐ ܩܕܡܝܬܐ ܩܦܠܐܘܢ 2 ܓܪܓܐ ܕ7، ܒܐܡܪܐ ܝܠܗ: ܒܣ ܐܠܘܟܘܢ ܐܚܬܘܢ ܕܗܘܡܢܐ ܝܬܘܢ، ܐܗܐ ܟܐܦܐ ܛܝܡܢܐ ܝܠܗ. ܐܝܢܐ ܩܐ ܐܢܝ ܕܠܐ ܗܡܢܝ، ܟܐܦܐ ܕܡܘܣܠܝ ܠܗܘܢ ܒܢܝ̈ܐ ܗܘܐ ܠܗ ܟܐܦܐ ܐܢܢܩܝܐ. ܡܥܢܝܐ ܕܐܗܐ ܓܪܓܐ ܐܚܘܢܘ̈ܬܝ ܘܚܬܘ̈ܬܝ، ܐܚܢܢ ܕܝܘܚ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ ܘܡܘܕܝܐ ܘܩܒܝܠܐ ܒܡܠܟܐ ܕܡܠܟ̈ܐ ܐܝܟ ܡܠܟܐ ܓܘ ܚܝܢ، ܚܕ ܟܐܦܐ ܛܝܡܢܐ ܝܠܗ. ܐܝܢܐ ܐܢܝ ܕܠܐ ܝܢܐ ܗܘܡܢ̈ܐ ܒܝܗ، ܐܢܝ ܕܡܘܣܠܝ ܠܗܘܢ ܒܢܝ̈ܐ، ܓܪܐ ܐܠܗ ܕܝܘܢ ܡܙܕܝܢܬܐ، ܡܙܕܝܢܬܐ ܒܣܦܪܐ ܝܠܗ. ܛܠܒܚ ܦܪܦܠܚ ܒܨܠܘ̈ܬܢ ܩܕ ܡܪܝܐ ܐܠܗܐ ܐܘܦ ܐܢܝ ܐܠܗܐ ܦܬܚ ܠܗ ܥܝܢܐ ܕܠܒܗ ܘܥܝܢܐ ܕܪܘܚܗ ܕܦܪܩܝ ܡܢ ܚܫܟܐ ܕܣܛܢܐ ܘܕܥܪܝ ܓܘ ܩܦܠܐ ܕܒܒܐ ܫܡܝܢܐ. ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 11 ܓܪܓܐ ܕ40، ܓܘܘܒ ܠܗ ܐܠܗ ܝܫܘܥ: ܠܐ ܐܡܪܝ ܐܠܟ ܐܢ ܗܡܢܬ ܒܬ ܚܙܝܬ ܚܩܪܐ ܕܐܠܗܐ؟ ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܩܕ ܚܙܚ ܚܩܪܐ ܕܐܠܗܐ ܓܪܓ ܝܠܗ ܗܘܚ ܡܗܘܡܢ̈ܐ ܫܪܝܪ̈ܐ. ܗܝܡܢܘܬܢ ܗܘܝܐ ܚܝܠܢܬܐ ܒܡܠܟܐ ܕܡܠܟ̈ܐ. ܗܝ علاقة شخصية ܕܝܢ، ܗܝ relationship ܕܐܝܡܘܬܐ ܗܘܚ ܒܢܘܢ̈ܐ ܩܐ ܡܪܝܐ، ܩܕ ܡܨܚ ܚܙܚ ܠܗ ܚܩܪܐ ܕܐܠܗܐ. ܩܪܚ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 12 ܓܪܓܐ ܕ46: ܐܢܐ ܐܬܐ ܠܝ ܒܗܪܐ ܠܐܗܐ ܥܠܡܐ، ܟܠ ܡܢ ܕܗܡܢ ܒܝܝ ܠܐ ܦܐܫ ܓܘ ܚܫܟܐ. ܡܥܢܝܐ ܕܐܗܐ ܓܪܓܐ ܐܚܘܢܘ̈ܬܝ ܘܚܬܘ̈ܬܝ، ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܠܕܐܗܐ ܥܠܡܐ ܕܝܗܘܐ ܓܘ ܚܫܟܐ، ܒܚܝܐ ܓܘ ܚܛܝܬܐ، ܒܚܝܐ ܓܘ ܫܗܘܬܝܬ̈ܐ. ܘܒܐܡܪܐ ܝܠܗ: ܟܠ ܡܢ ܕܗܡܢ ܒܝܗ ܒܬ ܩܢܐ ܠܕܗܝ ܒܘܪܟܬܐ ܕܢܘܗܪܐ ܕܡܪܝܐ ܐܠܗܐ. ܬܡܘܢ ܪܦܚ ܐܝܕܢ ܡܢ ܫܗܘܬܝܬ̈ܐ ܕܐܗܐ ܥܠܡܐ ܘܚܛܝܬܐ ܘܦܘܠܓܐ ܕܝܢܐ ܓܘ ܕܐܗܐ ܥܠܡܐ، ܘܐܙܠܚ ܩܪܒܢܚ ܠܡܪܢ ܝܫܘܥ ܡܫܝܚܐ ܩܕ ܗܘ ܒܗܪܐ ܒܣܝܡܐ ܚܝܐ ܓܘ ܚܝܢ، ܩܕ ܒܗܪܢ ܠܗܘܢ ܚܝܢ ܘܒܗܪܢ ܠܗܘܢ ܥܝܢܬܢ ܘܪܚܩܢܚ ܡܢ ܫܗܘܬܝܬ̈ܐ ܕܐܗܐ ܥܠܡܐ. ܐܝܢܐ ܬܡܘܢ ܐܚܘܢܘ̈ܬܝ ܘܚܬܘ̈ܬܝ، ܚܙܚ ܡܪܝ ܝܥܩܘܒ ܫܠܝܚܐ ܡܘܕܝ ܝܠܗ ܗܡܙܘܡܐ ܒܘܬ ܗܝܡܢܘܬܐ. ܩܦܠܐܘܢ 2 ܓܪܓܐ 17، ܒܐܡܪܐ ܝܠܗ ܗܕܟܐ: ܐܘܦ ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܐ ܝܠܗ ܒܢܘܫܗ. ܝܥܢܝ ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܒܣ ܝܠܗ ܗܘܚ ܐܚܟܝ ܒܣܦܘ̈ܬܐ ܡܗܘܡܢ̈ܐ. ܥܕܢܐ ܕܝܘܚ ܒܐܡܪܐ ܒܣ ܝܠܗ، ܠܐ ܝܘܚ ܡܨܠܘܝܐ ܐܝܩܪܐ ܕܗܝܟ ܒܪܢܫܐ، ܐܠܐ ܡܪܫܬܐ ܝܠܗ ܩܐܠܝ ܘܩܐ ܕܝܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ. ܗܘ ܡܢܢ ܕܝܠܗ ܒܐܡܪܐ ܐܢܐ ܡܓܕ ܟܐ ܗܡܢܢ ܒܡܪܢ ܝܫܘܥ ܡܫܝܚܐ، ܟܐ ܡܘܕܝܢ ܒܝܗ، ܗܘ ܝܠܗ ܩܢܘܡܐ ܬܪܝܢܐ ܕܕܒܚ ܠܗ ܚܝ̈ܐ ܩܐ ܒܘܬ ܕܝܝ، ܩܡ ܙܒܢ ܠܗܘܢ ܚܝ̈ܐ ܩܕ ܐܢܐ ܠܐ ܡܝܬܢ. ܗܡ ܒܣ ܓܪܓ ܗܘܚ ܢܛܪܢ̈ܐ ܦܘܩܕܢ̈ܐ. ܓܪܓ ܝܠܗ ܗܘܚ ܡܚܒܢ̈ܐ ܚܕ ܠܗܘ ܐܚܪܢܐ. ܓܪܓ ܗܘܚ ܣܢܕܢ̈ܐ، ܓܪܓ ܗܘܚ ܡܫܬܡܥܢ̈ܐ، ܪ̈ܚܡܢܐ، ܒܝܢܐ ܝܪܝܟܬܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܐܡܪܐ ܝܠܗ ܗܝܡܢܘܬܐ ܕܠܐ ܦܘܠܚܢ̈ܐ ܒܛܠܬܐ ܝܠܗ ܗܝ ܗܝܡܢܘܬܐ. ܓܪܒܚ ܐܚܘܢܘ̈ܬܝ ܘܚܬܘ̈ܬܝ ܒܙܒܘܢܘܬܢ ܦܘܠܚܢܢ ܡܕܪܣܚ ܠܗܘܢ ܡܢܗ ܡܢ ܗܝܡܢܘܬܐ ܚܝܠܢܬܐ ܩܕ ܩܢܚ ܠܚܘܒܐ ܘܚܝ̈ܐ، ܚܘܒܐ ܕܡܫܝܚܐ ܘܠܚܝ̈ܐ ܕܠܥܠܡ ܥܡ ܡܪܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܚܘܬܡܐ ܕܐܗܐ ܬܦܩܬܐ ܕܐܕܝܘܡ ܩܪܚ ܚܕ ܡܙܡܘܪܐ ܐܚܪܢܐ، ܝܠܗ ܡܙܡܘܪܐ 8. ܗܕܟܐ ܒܐܡܪܐ ܝܠܗ: ܡܪܝܐ ܡܪܢ، ܟܡܐ ܚܩܝܪܐ ܝܠܗ ܫܡܘܟ ܒܟܠܗ ܐܪܥܐ، ܝܗܒ ܠܘܟ ܚܩܪܘܟ ܥܠ ܫܡܝܐ. ܒܪܘܢܐ ܕܡܝܘܩܪܘܢ ܝܠܘܕ̈ܐ ܒܐܘܪܫܠܡ، ܒܐܘܫܥܢܝ ܒܛܠܒܐ ܝܘܢ ܦܪܩ ܠܣܓܕܢܘܟ. ܡܢ ܦܘܡܐ ܕܥܠܝܡ̈ܐ ܘܛܠܝ̈ܐ ܬܘܪܨ ܠܘܟ ܬܫܒܘܚܬܘܟ. ܡܢ ܣܒܒ ܕܫܡܢܘܟ ܕܦܐܫ ܡܒܘܛܠܐ، ܕܫܡܢ ܕܫܩܠ ܬܘܠܐ. ܣܒܒ ܕܚܙܐ ܠܗܘܢ ܫܡܝܘܟ ܥܒܕܐ ܕܨܒܥܬܘܟ، ܣܗܪܐ ܘܟܘܟܒ̈ܐ ܬܘܪܨ ܠܘܟ. ܡܘܕܝ ܝܠܗ ܐܢܫܐ ܕܩܡ ܬܟܪܬ ܠܗ، ܘܒܪܢܫܐ ܕܩܡ ܦܩܕܬ ܠܗ؟ ܡܘܒܨܪܘܟ ܚܕܟܐ ܡܢ ܡܠܐܟ̈ܐ، ܒܐܝܩܪܐ ܘܚܩܪܐ ܩܡ ܡܠܒܫܬ ܠܗ، ܩܡ ܫܠܛܢܬ ܠܗ ܒܥܒܕܐ ܕܐܝܕܬܘܟ، ܘܟܠ ܡܘܬܒ ܠܘܟ ܬܚܘܬ ܐܩܠܬ̈ܗ، ܥܪ̈ܒܐ ܘܒܩܪܐ ܟܠܝܗܝ، ܐܘܦ ܚܝܘܬ̈ܐ ܕܒܪܝܐ ܘܛܝܪ̈ܐ ܕܒܫܡܝܐ، ܘܢܘܢ̈ܐ ܕܝܡܐ ܕܥܒܪܝ ܒܐܘܪܚܐ ܕܝܡܬ̈ܐ. ܡܪܝܐ ܡܪܢ، ܟܡܐ ܚܩܝܪܐ ܝܠܗ ܫܡܘܟ ܒܟܠܗ ܐܪܥܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܟܦܚ ܪܫܢ ܩܡ ܡܠܟܐ ܕܡܠܟ̈ܐ ܘܐܡܪܚ: ܐܠܗܢ ܛܒܐ ܝܘܬ ܘܡܠܝܐ ܡܢ ܪ̈ܚܡܐ، ܐܠܗܢ ܛܒܐ ܝܘܬ ܘܡܠܝܐ ܡܢ ܪ̈ܚܡܐ، ܝܐ ܡܠܟܐ ܕܡܠܟ̈ܐ، ܝܐ ܡܪܐ ܕܡܪ̈ܘܬܐ. ܒܫܡܐ ܕܟܠܢ ܒܐܡܪܐ ܝܘܢ ܗܘܝܬ ܒܣܝܡܐ ܪܒܐ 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 ܥܠ ܟܠ ܡܢܕܝ ܩܡ ܗܝܪܬ ܠܢ، ܕܡܘܟܪܙ ܠܢ ܘܫܡܥ ܠܢ ܘܝܠܦ ܠܢ ܠܗܡܙܡܢ̈ܐ ܕܝܘܟ ܚܝܐ ܘܡܚܝܢܐ، ܐܢܬ ܡܩܘܝ ܠܢ، ܡܩܘܝ ܠܗ ܗܝܡܢܘܬܢ ܒܝܘܟ، ܡܙܝܕ ܠܢ ܚܘܒܐ ܕܩܪܒܢܚ ܠܟܣܠܘܟ. ܦܩܘܕ ܥܒܘܪ ܓܘ ܠܒܘ̈ܬܢ ܝܐ ܡܠܟܐ ܕܡܠܟ̈ܐ، ܐܢܬ ܫܠܘܟ ܠܟܠ ܦܨܠܐ ܕܚܛܝܬܐ ܘܢܙܢܘܬܐ ܡܢ ܠܒܘ̈ܬܢ، ܐܢܬ ܒܪܝ ܒܝܢ ܠܒܘ̈ܬܐ ܕܟܝ̈ܐ، ܐܢܬ ܦܘܫ ܡܠܟܐ ܓܘ ܚܝ̈ܢ، ܐܢܬ ܡܓܘܫ ܚܝܘܬܢ ܐܝܟ ܕܒܣܡܐ ܠܘܟ. ܝܐ ܡܠܟܐ ܕܡܠܟ̈ܐ، ܐܢܬ ܢܛܘܪ ܠܥܕܬܢ، ܠܐܘܡܬܢ، ܠܒܢܘܢ̈ܢ، ܒܢܬܢ، ܚܡܝ ܠܢ. ܐܢܬ ܚܡܝ ܠܢ ܡܢ ܢܘܪܐ ܕܣܛܢܐ ܘܚܫܟܐ ܕܐܗܐ ܥܠܡܐ، ܘܩܪܒܢ ܠܢ ܠܗܡܙܡܢܘܟ ܒܣܝܡܐ، ܚܝܐ ܘܡܚܝܢܐ، ܘܟܬܘܒ ܠܗ ܫܡܢ ܓܘ ܟܬܒܐ ܕܚܝ̈ܐ ܘܗܒܠ ܠܢ ܡܠܟܘܬܐ ܕܫܡܝܐ ܘܙܕܝܩܘܬܐ ܠܥܠܡ ܥܠܡܝܢ، ܐܡܝܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ، ܒܘܪܟܬܐ ܕܡܪܢ ܓܘ ܒܬܘ̈ܬܘܟܘܢ. ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܡܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܐܡܝܢ.